ହାଏ, ହ୍ୟାଲୋ ଗାତି କୋ ୟାର, ଜୋହାର ଗି, ନମସ୍କାର ଗି, ସୁସାହେ ଗି। ଆଞ୍ଜ ଓଡ଼ିଶା ମୁଣ୍ଡା ହନ୍ ଲାଇଭ୍ ରାଉରକେଲା ବାନାଇଗଡ଼ ତେ ଗାତି କୋ ୟାର। ଆଞ୍ଜାଃ ମେନ୍ ଗାତି ଲଃ ମିଦତାଃରେ ବାଜାର ହବାଃ ତାଇନା, ଏନ୍ତାଃ ଲିଙ୍ଗ୍ ସେନଃ ୟାନା। ଏନ୍ ଜାଗା ବର୍ଡର ଜାଗା ତାଇକେନା, ନେତେ ଆବୁ ଓଡ଼ିଶା, ହାନ୍ତେ ଆକୋ ଝାରଖଣ୍ଡ। ହେଲେ ଏନ୍ତାଃ ବାଜାର ଲିଙ୍ଗ୍ ସେନଃ କାନା, ଆର୍ ଇନିଃ ଦୋ ବେସେ ଜୋର ନୁ ଜମ୍ ହଡ଼ ତାନିଃ, ଆର୍ ଇନିଃ ନୁକ୍ ଗାତି କୋ ଲଃ ନାପାମ୍ ହରାତେ ବେସେ ଗି ନାପାମ୍ ହବାଏନା, ଆର୍ ନୁ ବୁଲ୍ତେ ଜାକୁ ଇନିଃ କେଦୋ, ଆର୍ ଇନିଃ ପୁରା ଫେଟିଙ୍ଗ୍ ଜାନାଏ। ମାନେ ବର୍ଡର ଜାଗାରେ ବାଜାର ହବାଃ ତାଇନା ଖାନ୍ ଏନ୍ତାଃ ଲିଙ୍ଗ୍ ସେନଃ ୟାନା। ଇନକା ଇନିଃ ନୁ ବୁଲ୍ ଜାନାଏ ଜେ ବିରିଦ୍ ବାଡ଼ାୟ କାଏ ଧାଡ଼ି କେଦା। ପୁରା ଏଙ୍କାଏ ବୁଲ୍ ଜାନା, ଏଙ୍କାଏ ବୁଲ୍ ଜାନା ନେତେ ସିରା ସଟଃ ଡୁକି ନୁମ୍ ଜବାଏନା। ତେ ମାୟାଙ୍ଗ୍ ଏତେ ଲାଥାର୍ ଦୋ ନେତେ ଆବୁ ଓଡ଼ିଶା ପାଡ଼ା, ଆର୍ ମାୟାଙ୍ଗ୍ ଏତେ ହାନ୍ତେ ଦୋ ହାନ୍ତେ ଝାରଖଣ୍ଡ ପାଡ଼ା। ପୁରା ମୁସ୍କିଲ୍। ନା ଦୋ ଆଞ୍ଜ ବାଗି ତେ ଜେଞ୍ଜେ, ଇନିଃ ଦୋ ବିରିଦ୍ ବାଡ଼ାୟ କାଏ ଧାଡ଼ି ତେନା ଖାନ୍ ଦୋ ଆଞ୍ଜ ଅଡ଼ାଃ ତିଙ୍ଗ୍ ସେନଃ ୟାନା। ଇନିଃ ନା ଦୋ ବୁଲ୍ ତେ ଦୋ ପୁରା ମୁସ୍କିଲ୍ ଇନିଃ ଦୋ। ସୁତି ୟାନାଏ, ବିରିଦ୍ ୟାନାଏ, ଆର୍ ଆଞ୍ଜ କେ ନା ଦୋ ସାନାମ୍ କାଦିᱧା ଫାଲନା। ହଲାଏ ଆଲେ ଗାମା କେଦାଏ ବାଜାର ପିଡ଼ି ରେ। ହେଲେ ଛାତମ କାମ୍ ଇଦି କେଦିୟାମ୍ ସୁରୁ କେଦିᱧା ହନା। ନେତେ ଓଡ଼ିଶା ପାଡ଼ା ଦୋ ଗାମା କେଦାଏ ଗାତି। ପୁରା ୟା ନେଇଙ୍ଗ୍ ନୁମ୍ ଛବାୟାନା ଝେପଡ଼ା ଓଗି। ଆର୍ ଆବୁ ହାନ୍ତେ ଝାରଖଣ୍ଡ ପାଡ଼ା ଦୋ ଗାମାଇ କା ଗାମା କାଦାୟା। तेरा बाप यहाँ छोड़कर गया था कि तेरी माँ? ᱥᱟᱞᱟ ᱟᱧ ᱱᱟᱜ ᱡᱟᱠᱮᱱ ᱤᱢᱤᱱ ᱫᱤᱱ ᱨᱮ ᱟᱧ ᱠᱟᱧ ᱵᱩᱡᱷᱟᱹᱣ ᱠᱟᱱᱟ᱾ ᱥᱟᱞᱟ ᱡᱟᱵ ᱟᱧ 1-2 ᱥᱟᱞ ᱛᱟᱭᱠᱮᱱᱟᱧ ᱤᱱᱛᱟᱝ, ᱡᱮᱱ ᱡᱟᱴᱤ ᱠᱚᱨᱮ ᱯᱟᱞᱟᱝ ᱠᱚᱨᱮ ᱯᱟᱨᱠᱚᱢ ᱠᱚᱨᱮ ᱡᱮᱱ ᱠᱚ ᱜᱤᱛᱤᱡᱤᱧ ᱛᱟᱭᱱᱟ, ᱟᱧ ᱜᱤᱛᱤᱡ ᱠᱟᱱ ᱞᱟᱛᱟᱨ ᱨᱮ ᱡᱳᱨ ᱠᱚ ᱟᱴᱮᱫ ᱛᱟᱭᱱᱟ ᱪᱤᱱᱟᱜ ᱞᱟᱹᱜᱤᱫ, ᱤᱱᱠᱟᱧ ᱵᱩᱡᱷᱟᱹᱣ ᱛᱟᱱᱟ ᱥᱟᱞᱟ᱾